Guys, look at the night view. It's so amazing. And then this is like a sitting setup. I don't think you can see. ಒಂದ್ಸತಿ ಆಫ್ ಆನ್ ಮಾಡಿ ಆಫ್ ಮಾಡಿ ಇಡಬೇಕಲ್ಲ. Look at this. Yum. Guys, bartender for today. Just kidding. Let's do it. Ishta kada is full? Try. ನಾನು ನಿಂಗೆ ಅಲ್ಲಿ ಕ್ಯಾಂಪ್ ಫೈರ್ ಹಾಕೊಟ್ರೆ ಹಕ್ಕಿ ಸುಡಕ್ಕಾಗತ್ತೆ ಸೇನು. ಏನಿದು? ಅದೇನದು? ಅದು ಲಿವರಾ? ಹಾಂ, ಅದೇ ಅದೇ. ವಾವ್. ಇದ್ರಲ್ಲ ಇದು ಕೊಡಿ ಇದು ಕೊಡಿ. ವಾವ್. ಇಷ್ಟನಾ? ಮಾಡಿದ್ದೀನಿ ಬಿಸಿ ಮಾಡ್ತಾರೆ. ಫಸ್ಟ್ ಏಡ್. ಇದೊಂದು ಫಸ್ಟ್ ಏಡ್.